ܐܢܐ ܡܠܟܘ ܢܐܓܝ، ܣܕܪܐ ܚܕܐ ܣܘܪܝܝܐ ܝܘܠܦܢܝܐ. ܡܛܐ ܠܢ ܐܬܐ، ܗܦܟܝܐ 4، 2، ܛܘܦܣܐ 3. ܗܘܪܡܐ ܡܦܠܚ ܥܡܠܝܬܐ ܗܦܟܝܐ ܠܡܫܟܚܬܐ ܕܐܬܐ ܗܦܟܝܬܐ. ܡܦܠܚ ܥܡܠܝܬܐ ܗܦܟܝܐ ܠܡܫܟܚܬܐ ܕܐܬܐ ܗܦܟܝܬܐ. ܐܝܬܠܢ F X، X على 4 ܒܨܪ 5. ܗܘܪܡܐ ܡܦܠܚ ܥܡܠܝܬܐ ܗܦܟܝܐ ܠܡܫܟܚܬܐ ܕܐܬܐ ܗܦܟܝܬܐ. ܐܡܪܢ ܡܘ ܒܬ ܩܕܡܝܐ؟ ܕܐܡܪܚ X ܝܠܗ Y، Y X. ܡܫܚܠܦܚ ܠܗ X ܒY، Y ܒX. ܒܬ ܥܒܕܚ Y ܫܪܐ. ܐܝܕܢ ܩܡ ܦܪܩܚ ܡܢ 5. ܡܘ ܦܝܫܐ ܠܢ؟ F X X ܝܬܪ 5 Y ܥܠ 4. ܦܪܩܚ ܡܢ 4، ܟܠܗ ܒܝܬ 4، ܝܥܢܝ ܦܝܫܐ 4 X ܝܬܪ 5 ܫܘܐ Y. ܐܝܕܢ Y ܫܘܐ X ܝܬܪ 5. ܡܘ ܦܝܫܐ؟ F X ܩܠܝܒܐ 4 X ܝܬܪ 5. ܐܬܐ ܫܪܪܬܐ. ܙܐ ܡܫܚܠܦܚ ܠܗ Y X، X Y، ܒܥܝܚ ܐܝܐ Y. ܕܦܝܫܐ ܠܢ F ܩܠܝܒܐ، ܝܬܪ 5، ܝܬܪ 5، ܦܪܩܚ ܡܢ 4، ܒܝܬ 4، ܒܝܬ 4. ܐܝܕܢ ܡܘ ܦܝܫܐ؟ F X ܩܠܝܒܐ ܫܘܐ 4 X ܝܬܪ 5. ܫܪܪܬܐ ܐܚܢܝ ܒܥܝܚ رقم ܒܥܝܚ ܐܚܢܝ، ܬܐ ܒܣܢܐ ܟܠ رقم ܒܥܝܬܘܢ، مثلا 4. 4 ܥܠ 4، 1، ܒܨܪ 5، ܓܠܘܙܐ 4. ܓܠܘܙܐ 4 ܡܬܚ ܠܗ ܓܘ ܕܗܝ 2. ܓܠܘܙܐ 4 ܝܬܪ 5، 1، ܒܝܬ 4 ܟܡܐ ܦܠܛܐ ܠܢ؟ 4. ܐܝܕܢ ܝܠܗ ܬܪܝܨܬܐ. ܐܝܕܢ ܝܠܗ ܬܪܝܨܬܐ. ܐܝܐ ܥܒܕ ܠܢ ܫܪܪܬܐ، ܟܠ رقم ܒܥܝܚ ܒܝܗܒܚ ܠܗ، مثلا ܡܨܚ ܐܡܪܚ 0، ܦܠܛܐ ܠܢ ܓܠܘܙܐ 5، ܓܠܘܙܐ 5 ܝܬܪ 5، 0، ܒܝܬ 4 ܦܠܛܐ ܠܢ 0. ܝܥܢܝ ܟܠ رقم ܕܒܥܝܚ ܐܚܢܝ ܒܝܗܒܚ. ܛܘܦܣܐ ܕܐܪܒܥܐ. ܪܫܘܡ ܒܘܝܢܐ ܕܐܬܐ. F X 3 X ܝܬܪ 6. F X 3 X ܝܬܪ 6. ܘܟܐܢ ܟܬܒ ܐܬܐ ܗܦܟܝܬܐ. ܘܪܫܡ ܠܗ. ܚܙܘ ܐܬܐ F X ܫܘܐ 3 X ܝܬܪ 6. ܐܢ ܐܬܐ ܩܕܡܝܐ ܪܫܡܚ ܠܗ، ܫܩܠܚ ܢܘܩܙܐ. ܝܠܗ ܐܬܐ ܐܣܐ 1، ܡܨܚ ܫܩܠܚ ܬܪܝ ܢܘܩܙ̈ܐ. ܐܝܡܢ ܕܐܬܐ ܐܣܐ 1، ܬܪܝ ܢܘܩܙ̈ܐ ܘܙܘܕܐ. ܡܨܚ ܐܡܪܚ 0 ܘ2. 0، ܦܠܛܐ ܠܢ 0، 6، 2، 6، 12. ܐܢ ܐܬܚ ܪܫܡܚ ܠܗ، ܦܠܛ ܠܗ 0، 6، ܘ2، 12. ܡܡܛܚ ܒܝܢܬܝܗܝ، ܦܠܛ ܠܗ ܗܕܟܐ ܒܐܝܐ ܨܘܪܬܐ. ܐܬܐ 2 ܟܐܢ ܐܬܐ ܗܦܟܝܬܐ، نفس الخطوات ܦܠܛ ܠܢ ܐܬܐ ܗܦܟܝܬܐ، ܡܘ ܦܝܫܐ؟ Y ܫܘܐ 3 X ܝܬܪ 6. Y ܫܘܐ 3 X ܝܬܪ 6. ܩܕܡܝܐ ܦܪܩܚ ܡܢ، ܥܒܕܚ ܠܗ X Y، Y X. ܝܬܪ 6. ܒܚܢܝ ܒܥܝܚ ܐܝܐ Y. إذن ܩܡ ܦܪܩܚ ܡܢ 6، ܦܝܫܐ X ܒܨܪ 6 ܫܘܐ 3 Y. ܦܪܩܚ ܡܢ 3، ܬܡܐ ܟܠܗ ܦܠܚ 3. ܦܠܚ 3، ܦܠܚ 3. إذن Y ܫܘܐ X ܒܨܪ 6 ܥܠ 3. إذن ܐܝܠܗ ܐܬܐ ܗܦܟܝܬܐ. ܐܬ ܚܘܠܚ ܫܪܪܬܐ، ܒܝܚ ܠܗ ܚܕ رقم، مثلا 3. 3 ܒ3 9، ܝܬܪ 6 15. 15 ܡܬܚ ܠܗ ܓܘ ܕܗܝ ܬܪܝ، 15 ܒܨܪ 6 9 ܥܠ 3، ܟܡܐ ܦܠܛܐ ܠܢ؟ 15 ܒܨܪ 6 9 ܥܠ 3، ܦܠܛܐ ܠܢ 3. ܐܬܚ ܪܣܡܚ ܠܗ ܦܝܬܐ ܬܪܝ، ܐܦ ܫܩܠܚ ܬܪܝ ܢܘܩܙ̈ܐ، ܟܝܦܢ ܝܘܚ ܡܨܚ ܫܩܠܚ ܐܢܐ ܬܪܝ، ܣܒܒ ܝܠܗ ܐܬܐ ܗܦܟܝܬܐ 6 ܘ12. 6 ܡܬܚ ܠܐܟܐ 0 ܥܠ 3 ܦܠܛܐ ܠܢ 0. 12، 12 ܒܨܪ 6، 6 ܥܠ 3 ܦܠܛܐ ܠܢ 2. ܗܘ ܦܠܛܐ ܠܢ ܐܢܐ ܬܪܝ ܣܒܒ ܝܠܗ ܐܬܐ ܗܦܟܝܬܐ. ܝܥܢܝ X ܦܠܛܐ Y، Y X. ܐܬܚ ܪܣܡܚ ܠܗ ܐܬܐ ܗܦܟܝܬܐ، ܟܡܐ ܦܠܛܐ ܠܢ؟ ܚܕ، ܬܪܝ، ܬܠܬܐ، ܐܪܒܥܐ، ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ، 0. 6، 0 ܘ12، 2. ܕܐܟܝ ܦܝܫܐ ܐܢܐ ܬܪܝ؟ ܗܕܟܐ ܗܦܟܝܐ ܕܚܕܕܐ. ܝܠܗ ܗܦܟܝܐ، ܗܘܠܗ ܐܬܐ ܗܦܟܝܬܐ. ܗܦܟܝܬܐ، ܐܝܐ ܪܘܫܡܐ. ܐܬܐ ܗܦܟܝܬܐ ܘܪܘܫܡܐ. ܫܩܠܢ ܕܐܟܝ ܡܦܠܚ ܠܗ ܐܬܐ ܒܐܬܐ ܗܦܟܝܬܐ، ܘܗܪ ܗܕܟ ܐܬܐ ܗܦܟܝܬܐ، ܡܢ ܪܘܫܡܐ. ܕܐܬܚ ܕܘܪܫܐ ܕ42. ܐܘ ܩܡ ܡܪ ܫܘܡ ܒܝܢ ܕܐܬܐ ܘܛܦܣܢ ܣܘܪܓܕܐ ܘܟܐ ܫܘܡ ܒܝܢ ܕܐܬܐ ܗܦܟܝܬܐ ܘܬܚܦ ܓܓܠܐ ܘܡܬܚܐ. ܐܝܬܠܢ ܬܪܝ ܣܘܪܓܕܐ. ܗܘܠ ܡܪܐ ܟܠ ܬܚܦ ܠܢ ܓܓܠܐ ܘܡܬܚܐ ܘܪܫܡܐ ܕܟܠ ܚܕ ܡܢܝܗܝ. ܐܘܐ X ܝܠܗ ܓܓܠܐ، Y ܝܠܗ ܡܬܚܐ، ܝܥܢܝ ܓܓܠܐ ܡܢ 1 ܗܠ 4 ܘܡܬܚܐ ܡܢ 1 ܗܠ 8. ܐܢ ܐܬܚ ܪܣܡ ܕܝܗ، ܚܕ، ܚܕ. ܬܪܝ، ܬܪܝ. ܬܠܬܐ، ܐܪܒܥܐ، ܘܐܪܒܥܐ، ܬܡܢܝܐ. ܗܘ ܝܠܗ ܗܕܟܐ ܒܐܘܐ ܨܘܪܬܐ ܡܢ ܕܗܝ ܢܘܩܙܬܐ ܗܠ ܕܗܝ ܢܘܩܙܬܐ، ܓܓܠܐ ܐܡܪܢ ܡܢ 1 ܗܠ 4 ܘܡܬܚܐ ܡܢ 1 ܗܠ 8. X ܝܠܗ ܓܓܠܐ، Y ܝܠܗ ܡܬܚܐ. ܐܦ ܐܝ ܗܪ ܗܕܟ X ܝܠܗ ܓܓܠܐ، Y ܝܠܗ ܡܬܚܐ. ܡܢ ܓܠܘܙܐ 1 ܗܠ ܓܠܘܙܐ 4. ܐܢ ܐܬܚ ܪܣܡܚ ܠܗ، ܐܝܬܠܢ ܩܕܡܝܐ 3 ܓܠܘܙܐ 1. ܐܝܐ 3 ܓܠܘܙܐ 1، 4 ܓܠܘܙܐ 2، 1 ܓܠܘܙܐ 4، ܘܓܠܘܙܐ 1، 4. ܓܓܠܐ ܕܝܢ ܡܢ ܟܡܐ ܝܠܗ؟ ܡܢ 3 ܗܠ ܓܠܘܙܐ 1، ܗܘܠܗ ܡܢ 3، ܡܢ 3 ܗܠ ܓܠܘܙܐ 1، ܘܡܬܚܐ ܕܝܢ ܡܢ ܓܠܘܙܐ 1 ܗܠ ܓܠܘܙܐ 4، ܗܘܠܗ ܡܢ ܓܠܘܙܐ 1 ܗܠ ܓܠܘܙܐ 4، ܘܓܓܠܐ ܕܝܢ ܝܠܗ ܡܢ ܓܠܘܙܐ 1، ܡܢ 4 ܗܠ ܓܠܘܙܐ 1، ܡܢ 4 ܗܠ ܓܠܘܙܐ 1. ܐܝܬܠܢ ܛܘܦܣܐ ܕܬܪܝ ܡܢ ܕܘܪܫܐ، ܐܡܪ ܡܦܠܚ ܥܡܠܝܬܐ ܗܦܟܝܐ ܩܐ ܟܬܒܬܐ ܕܐܬܐ ܗܦܟܝܬܐ. ܡܦܠܚ ܥܡܠܝܬܐ ܗܦܟܝܐ ܠܬܚܒܬܐ ܐܬܐ ܗܦܟܝܬܐ. ܛܘܦܣܐ ܕܬܪܝ. ܡܦܠܚ ܥܡܠܝܬܐ ܗܦܟܝܐ ܠܬܚܒܬܐ ܐܬܐ ܗܦܟܝܬܐ. ܐܬܐ ܩܕܡܝܬܐ، Y ܫܘܐ X ܝܬܝܪ 3. X ܦܝܫܐ Y، Y ܦܝܫܐ X. ܐܝܕܢ ܦܪܥܚ ܡܢ 3، ܐܝܕܢ F inverse X ܫܘܐ X ܒܨܪ 3. ܕܐܬܚ ܫܪܪܬܐ، ܒܝܗܒܚ ܠܗ مثلا 3. 3 ܝܬܝܪ 3، ܦܠܛܐ ܠܢ 6. 6 ܡܬܚ ܠܗ ܓܘ ܕܗܝ 2، 6 ܒܨܪ 3 ܦܠܛܐ ܠܢ 3. ܐܝ ܡܦܠܚܬܐ ܥܡܠܝܬܐ ܗܦܟܝܐ ܠܬܚܒܬܐ ܕܐܬܐ ܗܦܟܝܬܐ. ܐܝ 2، X ܦܝܫܐ Y X، X Y، ܦܠܚ 4، ܦܝܫܐ X ܥܠ 4، ܫܘܐ Y، ܐܝܕܢ Y ܫܘܐ X ܥܠ 4، F inverse X ܥܠ 4. ܫܪܪܬܐ، مثلا ܕܐܡܪܚ 2، ܦܠܛܐ ܠܢ 8، ܫܘܦܐ ܕX ܬܪܝ ܦܠܛܐ ܬܡܢܝܐ. ܡܬܚ ܬܡܢܝܐ ܓܘ ܕܐ ܬܪܝ، ܬܡܢܝܐ ܥܠ ܐܪܒܥܐ ܦܠܛܐ ܠܗ ܬܪܝ. ܐܝܐ ܓܘ ܕܐ ܬܪܝ. ܐܢ ܠܐ ܦܠܛ ܠܗ ܫܘܝܐ ܗܘ ܡܢܝܢܐ ܕܡܬܚ ܠܐܟܐ، ܠܐ ܦܠܛ ܠܗ ܫܘܝܐ ܗܘ ܡܢܝܢܐ ܠܐܟܐ، ܕܥܪܚ ܡܐܟܝܕܚ ܐܝܟܐ ܚܠܝܛܐ. ܐܢ ܠܐ ܦܠܛ ܠܗ ܫܘܝܐ. ܐܚܪܬܐ. ܒܝܬ ܬܪܝ. ܦܝܫܐ ܬܪܝ X ܫܘܐ Y، Y ܫܘܐ ܬܪܝ X، F ܩܠܝܒܐ ܫܘܐ ܬܪܝ X. ܐܝܐ ܐܬܐ ܗܦܟܝܬܐ. ܕܝܐ ܐܬܚ ܠܗ ܚܕ رقم، ܐܪܒܥܐ مثلا، ܐܪܒܥܐ ܥܠ ܬܪܝ، ܬܪܝ. ܡܬܚ ܠܗ ܬܪܝ ܠܐܟܐ ܟܡܐ ܦܠܛܐ ܠܗ؟ بدل X ܬܪܝ ܒܬܪܝ، ܐܪܒܥܐ. ܐܘܐ سؤال ܕܐܪܒܥܐ ܘܚܡܫܐ ܘܐܫܬܐ. ܦܐܬܐ 222. ܐܝܬܠܢ سؤال ܬܡܢܝܐ. سؤال ܕܬܫܥܐ. سؤال ܕ10. ܐܬܚ ܕܐܟܝ ܫܪܚ ܠܗ؟ ܐܡܪܚ Y، ܫܩܠܝܦܚ ܠܗ X Y، Y X. ܕܝܡܘ ܬܘܕܐ، ܦܪܩܚ ܡܢ ܚܕ. ܦܠܚ ܚܡܫܐ. ܡܘ ܦܝܫܐ ܠܢ؟ Y ܫܘܐ X ܝܬܝܪ ܚܕ ܥܠ ܚܡܫܐ. F X ܩܠܝܒܐ ܫܘܐ X ܝܬܝܪ ܚܕ ܥܠ ܚܡܫܐ. ܐܝܐ ܡܘ ܝܠܗ؟ ܐܬܐ ܗܦܟܝܬܐ. ܝܐܚܠܚ ܚܕ رقم ܐܚܪܢܐ، مثلا ܨܦܪ. ܝܗܒܠܢ ܨܦܪ، ܟܠ رقم ܕܒܥܝܚ ܐܚܢܝ. ܒܨܪ ܚܕ، ܦܠܛܐ ܠܢ ܓܠܘܙܐ ܚܕ. ܡܬܚ ܠܗ ܓܘ ܐܬܐ ܗܦܟܝܬܐ، ܓܠܘܙܐ ܚܕ ܝܬܝܪ ܚܕ، ܨܦܪ ܥܠ ܚܡܫܐ ܘܝܠܗ ܣܝܒܐ. ܐܬܚ ܬܪܝ، نفس ܕܐܘܪܚܐ. ܡܫܚܠܦܚ ܠܗ Y X، X Y. ܦܪܩܚ ܡܢ ܬܠܬܐ. ܕܥܒܕܚ ܠܗ ܟܠܗ ܒܝܬ ܬܪܝ. ܦܪܩܚ ܡܢ ܬܪܝ، ܦܝܫܐ ܬܪܝ X ܒܨܪ ܬܠܬܐ ܫܘܐ Y. إذن Y ܫܘܐ ܬܪܝ X ܒܨܪ ܬܠܬܐ ܫܘܐ. ܕܝܐ F ܐܬܐ ܕܩܠܝܒܐ. ܐܝܐ ܝܠܗ ܐܬܐ ܗܦܟܝܬܐ. ܐܬܐ ܗܦܟܝܬܐ. ܡܘ ܦܝܫܐ ܠܐܟܐ؟ ܬܚܫܚ ܚܕ ܡܢܝܢܐ، مثلا ܬܪܝ. ܫܘܦܐ ܕX ܬܪܝ، ܬܪܝ ܥܠ ܬܪܝ، ܚܕ ܝܬܝܪ ܬܠܬܐ، ܐܪܒܥܐ. ܐܪܒܥܐ ܡܬܚ ܠܗ ܫܘܦܐ ܕX، ܐܪܒܥܐ ܒܨܪ ܬܠܬܐ، ܚܕ ܒܝܬ ܬܪܝ، ܦܠܛܐ ܠܢ ܬܪܝ. ܐܦ ܐܝ ܦܠܛܐ ܠܢ ܟܡܐ؟ ܬܪܝ. ܐܬܚ سؤال ܕ10، نفس ܕܐܘܪܚܐ. ܡܫܚܠܦܚ Y X، X Y. ܒܝܕ ܐܝܐ ܒܨܪ ܬܠܬܐ، ܒܨܪ ܬܠܬܐ، ܦܝܫܐ X ܒܨܪ ܬܠܬܐ ܫܘܐ ܓܠܘܙܐ Y ܥܠ ܬܪܝ. ܡܐܟܠܗ ܟܠܗ ܒܝܕ ܓܠܘܙܐ ܬܪܝ ܫܘܐ Y. Y ܡܫܘܐ ܓܠܘܙܐ ܬܪܝ X ܒܨܪ ܬܪܝ. ܐܝܐ ܐܬܐ ܗܦܟܝܬܐ. ܝܐܟܠܚ ܚܕ رقم، مثلا ܬܪܝ، ܫܘܦܐ ܕX ܬܪܝ ܥܠ ܬܪܝ، ܚܕ، ܬܠܬܐ ܒܨܪ ܚܕ، ܬܪܝ. ܬܪܝ ܡܬܚ ܠܐܟܐ، ܓܠܘܙܐ ܬܪܝ. ܬܪܝ ܥܠ ܬܪܝ ܚܕ، ܘܬܠܬܐ ܒܨܪ ܚܕ ܬܪܝ. ܦܠܛܢ ܓܠܘܙܐ ܬܪܝ. ܫܩܠܚ ܬܪܝ. ܬܠܬܐ ܒܨܪ X ܥܠ ܬܪܝ. ܦܪܩܚ ܡܢ ܬܠܬܐ ܦܝܫܐ X ܒܨܪ ܬܠܬܐ ܫܘܐ ܓܠܘܙܐ Y ܥܠ ܬܪܝ. ܒܘܬ ܓܠܘܙܐ ܬܪܝ، ܓܠܘܙܐ ܬܪܝ X ܒܨܪ ܬܪܝ ܫܘܐ Y، ܗܪ ܗܕܟ ܡܦܠܚܚ. ܐܘ سؤال 8، 9، 10. ܐܘܐ ܡܛܐ ܠܢ سؤال 10، ܦܝܫ ܠܢ سؤال 11 ܘ12 ܡܚܠܚ ܠܗ، ܒܫܩܠܚ موضوع ܚܕܬܐ ܕܝܠܗ ܐܬܐ لوغاريتمية، درس.